ኦሪት ዘልደት ምዕራፍ 48። ወኮነ እምድኅረ ዝንቱ ነገር ይቤልዎ አኀዊሁ ለዮሴፍ ደክመ አቡነ። ወነሥአ ዮሴፍ ክልኤተ ደቂቆ ምናሴሃ ወኤፍሬምሃ። ወይቤልዎ ለእስራኤል ናሁ ወልድከ ዮሴፍ መጽአ ኀቤከ። ወተኀየለ እስራኤል ወተንሢኦ ነበረ ዲበ ምስካቢሁ። ወይቤሎ ያዕቆብ ለዮሴፍ አምላኪየ ዘአስተርአየኒ በሎዛ በምድረ ከነዓን ወባረከኒ ወይቤለኒ ናሁ አነ አበዝኀከ ወአስተባዝኀከ ወእገብረከ ማኅበረ አሕዛብ። ወእሁበከሃ ለዛቲ ምድር ወለዘርእከኒ እምድኅሬከ ከመ ይምለክዋ ለዓለም። ወይእዜኒ እሉ ደቂቅከ ክልኤቱ ኤፍሬም ወምናሴ እለ ተወልዱ ለከ በብሔረ ግብፅ ዘእንበለ እምጻእ አነ ዝየ ኀቤከ ከመ ሮቤል ወስምዖን ሊተ እሙንቱ። ወእመቦ ዘወለድከ እምይእዜ በአስማተ አኀዊሆሙ ይሰመዩ ወይኩኑ ውስተ ክፍለ አኀዊሆሙ። ወአመ መጻእኩ አነ እመሰጴጦምያ ዘሶርያ ሞተት ራሔል እምከ በምድረ ከነዓን በፍኖት ሶበ ቀረብኩ ኀበ ምርዋጸ አፍራስ ዘኤጴፍራታ ለበጺሐ ኤፍራታ። ወቀበርክዋ ውስተ ፍኖት ዘምርዋጸ አፍራስ ዘስሙ ቤተ ልሔም። ወሶበ ርእየ እስራኤል ደቂቆ ለዮሴፍ ይቤሎ ምንትከ እሉ? ወይቤሎ ዮሴፍ ለአቡሁ ደቂቅየ ዘወሀበኒ እግዚአብሔር በዝየ። ወይቤሎ ያዕቆብ አምጽኦሙ ኀቤየ ከመ እባርኮሙ። ወአዕይንቲሁሰ ለእስራኤል ከብዳ ወተከድና እምርእስ ወኢይክል ከሢቶተ። ወነጸሮ ወአቅረቦሙ ኀቤሁ ወሰዐሞሙ ወሐቀፎሙ። ወይቤሎ እስራኤል ለዮሴፍ ናሁ ኢተፈለጥኩ እምገጽከ ወናሁ ዘርአከኒ አርአየኒ እግዚአብሔር። ወአውፅኦሙ ዮሴፍ እማእከለ ብረኪሁ ወሰገደ ሎቱ በገጹ ውስተ ምድር። ወነሥኦሙ ዮሴፍ ለክልኤቱ ደቂቁ ወአቀሞ ለኤፍሬም በየማኑ ኀበ ጸጋመ እስራኤል ወለምናሴ አቀሞ በጸጋሙ ኀበ የማነ እስራኤል ወአቅረቦሙ ኀበ አቡሁ። ወሰፍሐ እስራኤል እዴሁ እንተ የማን ወአንበረ ላዕለ ርእሰ ኤፍሬም ወውእቱ ይንእስ እምእኁሁ ወእዴሁ እንተ ጸጋም አንበረ ላዕለ ርእሰ ምናሴ ወአስተኀለፈ እደዊሁ ወባረኮሙ። ወይቤ ውእቱ እግዚአብሔር ዘአሥመርዎ አበውየ ቅድሜሁ አብርሃም ወይስሐቅ ወእግዚአብሔር ውእቱ ዘሐፀነኒ ወሴሰየኒ እምንእስየ እስከ ዛቲ ዕለት። ወመልአከ እግዚአብሔር ዘአድኀነኒ እምኵሉ እኩይ ውእቱ ለይባርኮሙ ለእሉ ሕፃናት ወይሰመይ ስምየ ቦሙ ወስመ አበውየ አብርሃም ወይስሐቅ ይብዝኁ ወይትባዝኁ ወይምልኡ ዲበ ምድር። ወሶበ ርእየ ዮሴፍ ከመ አንበረ አቡሁ እዴሁ እንተ የማን ላዕለ ርእሰ ኤፍሬም ወእዴሁ እንተ ጸጋም ላዕለ ርእሰ ምናሴ ኮነ ሎቱ ክቡደ። ወአኀዘ ዮሴፍ እደ አቡሁ ያስተኀልፍ እምርእሰ ኤፍሬም ላዕለ ርእሰ ምናሴ። ወይቤሎ ዮሴፍ ለአቡሁ አኮ ከመዝ አባ እስመ ዝንቱ በኵርየ አንብር እዴከ እንተ የማን ላዕሌሁ። ወይቤሎ እስራኤል አአምር ወልድየ አአምር ዝኒ ይከውን ሕዝበ ዐቢየ አላ እኁሁ ዘይንእሶ የዐብዮ ወዘርኡ ብዙኃ አሕዛበ ይከውን። ወባረኮሙ በይእቲ ዕለት ወይቤ ብክሙ ይትባረክ አምላከ እስራኤል ወይበሉ ይባርከ እግዚአብሔር ከመ ኤፍሬም ወምናሴ። ወአቅደመ ኤፍሬምሃ እምናሴ። ወይቤሎ እስራኤል ለዮሴፍ ናሁ አነ እመውት ወየሀሉ እግዚአብሔር ምስሌክሙ ወያግብእክሙ ውስተ ምድረ አበዊክሙ። ወአነ እሁበከ ምህርካ ሠናየ ዘይኄይስ እምዘአኀዊከ ዘነሣእኩ እምእዴሆሙ ለአሞሬዎን በቀስትየ ወበኲናትየ።